ምን አስመራ ለመርከዙ ተለፍዝዮን ኤረትርያ ሰላማትና ዲብ እንቀድም፣ እግለ ሰዓት ለዶሉ ለሀላ አክባር ትግሪት እንደ ጸባጥነ ማጻምኩም ህሌና። ከሰልፍ አርእስ አክባር። ርኢስ ኢሳያስ ልእከተ ሰናይ እት ሩአሳ ቻይና ወሩስያ ነድአ። 30 ሰነት ዐመልየት ናደው እብ ነያረት ትዘከረት። እት አቅሊም ዐንሰበ መታብዐት ዓፍየት ደረሰ ለከስስ እጅትማዕ ጋር ሰርገለ። እት ደመሽቅ ዓሲመት ሱርያ ህጁም ሳሩክ ሳደፈ። ቦኮ ሐራም ዕዙጋት ላዕለያ አንሳት ጠለቀ። እት ካቡል ዓሲመት አፍጋኒስታን ለገብአ ህጁም መደረት አጅራ። ርኢስ ኢሳያስ አፈወርቂ፣ ርኢስ ጀምሁርየት ቻይና ሺ ጂንፒንግ እተ ክምሰልሁመ ርኢስ ፈደሬሽን ሩስያ ቭላድሚር ፑቲን ዲብ ሕርያን ወጠን ምን ተዐወተው፣ እብ ስም ሕኩመት ወሸዕብ ኤረትርያ ልእከተ ሰናይ ነድአቶም። ርኢስ ኢሳያስ ዲብ ርኢስ ሺ ጂንፒንግ እተ ነድአያ ልእከት፣ ጀምሁርየት ቻይና እብ ሜርሒቱ መትቀዳም እቅትሳድ ወዐቦት ቴክኖሎጂ ክምሰል ሰጀለት ዳምን ክምሰልቱ እንደ ሸርሐ፣ ዲባ እት ለዐበ መጽእ ለሀላ ዶር ወተእሲር ቻይና ዲብ እድንያይ መራሕል እግል ሰላም ወዐቦት መርሀዮ ምህም ክምሰልቱ ህዬ ሐበረ። ዲብ ልእከት ለመጃል ሰኒ ተዐቤ ለህሌት ዕላቀት ሕውትነት ወመዓወነት ሽራከት ኤረትርያ ወቻይና ዲበ መጽእ ወክድ እበ ሐይሰት ገበይ እግል ትደቅብ ወትፍያሕ ክምሰልቱ ህዬ አፍሀመ። እተ ርኢስ ፈደሬሽን ሩስያ ቭላድሚር ፑቲን ለነድአያ ልእከት ህዬ፣ ርኢስ ኢሳያስ ለሰጀለ ዐውቴ ታመት ተአምርተ ፈደሬሽን ሩስያ ዲብ ሐልፈት ሰኖታት ዲብ ናይ ጅዋ ወእድንያ መጃላት ለሰጀለቱ ሄራር ክምሰልቱ እንደ ሐበረ፣ ዕላቀት ኤረትርያ ወፈደሬሽን ሩስያ ዲብ ኩሉ ናይ ሕበር መሳልሕ ለከስስ መጃላት ገጽ ቀደም ክምሰል ትሄርር ሸክ ክምሰል አለቡ አከደ። ርኢስ ሺ ጂንፒንግ ዲብ ዮም 17 ማርስ ዲብ ለገብአ 13ይ ወጠንያይ ሙእተመር ሸዕብ እብ ክርን ታመት ክምሰል ተሐረ ልትአመር። ርኢስ ቭላድሚር ፑቲን ዲብ ዮም 18 ማርስ ዲበ ገብአ ሕርያን ዝያድ 76 ሚእታይት ክርን እንደ ረክበ ለተልየ 6 ሰነት ሩስያ እግል ልምራሕ ቱ። ዝክረት 30 ሰነት መደውሻ ጀብሀት ናደው ወተሕሪር መዲነት አፍዐበት ዲብ ዮም 19 ማርስ እብ ለትወቀለት ደረጀት ትዘከረት። እተ እብ ለትፈናተ ጽበጥ ለገምለት መናሰበት ምዲር ምዲርየት አፍዐበት ሰይድ አሕመድ መሐመድ ኑር ረጀብ እተ አስመዐየ ከሊመት፣ መደውሻሽ ጀብሀት ናደው ወተሕሪር መዲነት አፍዐበት እት ክል ሰነት ለነዐይደ እግለ ጀብሀት ሸዕብየት ተሕሪር ኤረትርያ ቀደም 30 ሰነት እትለን አምዔላት እለን ለወደዩ ምስትንክር ታሪክ ወዲቡ ለትረአ ፍርስነት ዴሽ ሸዕቢ ወሸዕብ እንዴ ንዘከር፣ እግል ዐማር ዐድነ ለቴና ወገለድ ለነአጀድድ ዲበ መናሰበት ክምሰል ተ ሸርሐ። ምን ዐባይ ዐድ አሰይድ እድሪስ ዐሊ እብ ተረቱ፣ ዐመልየት መደውሻሽ ጀብሀት ናደው ወተሕሪር መዲነት አፍዐበት ዝክረት ተሕሪር መዲነት አፍዐበት ተአምርተ ፍርስነት ሸዕብ ኤረትርያ ወመናሰበት መትወራራስ ታሪክ ታም ሐቆለ ቤለ። ዕምር እስትዕማር እንደ ሐጨረ ባብ ሕርየት ታመት ለከሰት ክምሰልታ እንደ አፍሀመ፣ ሸባባት እሊ ታሪክ እሊ እብ ተአስታህል እንደ ወርሰው፣ አምር ብቁዕ ወምህነት እንደ ረክበው፣ እብ ዕጹፋት ወጠን እግል ልብነው ወለዐምሮ ክምሰል ለአስትህሎም ወደሐ። እተ መናሰበት አንፋር መሕበር ሰዳይት ሙናድሊን ወመነዘመት ጀማሂር መንጠቀት ምግባይ ምፍጋር ጸሓይ ፈርዕ ምዴርየት አፍዐበት፣ እብ መናሰበት ዝክረት መደውሻ ጀብሀት ናደው አውረሶት ታሪክ ለከስስ በርናምጅ ክምሰል ነዘመ ወኪል ኤሪና ምን አፍዐበት ሐበረ። ጀብሀት ሸዕብየት ተሕሪር ኤረትርያ ምን ዮም 17 አስክ ዮም 19 ማርስ ሰነት 1988 ዲበ ጀብሀት ለዐለት ዴሽ አባይ እበ ለወደዩ ህጁም፣ እግለ ዝያድ 10 ሰነት ዲብ ጀብሀት ናቅፈ ሻፍፍ ለዐለ ዝያድ 20,000 ወቅያስ ለአለቡ ስላሕ ዕንዱቅ ለዐለ ዴሽ እስትዕማር ዲብ ቀበት 72 ሳዐት ምን ማይት ሕኩር ወእሱር እንደ ወዴቱ አፍዐበት ክምሰል ሐረረት ለልዘከር ቱ። እሊ ታሪክ ወድ ብሪጣንያ ባሕስ ታሪክ ላቱ ባዚል ዴቪድሰን መጦር ሐርብ ዲያን ዴንፎን እንደ ልብል ለሸርሐዩ ሐርብ ተሕሪር መዲነት አፍዐበት ጀብሀት ሸዕብየት ተሕሪር ኤረትርያ ሰለስ ውላድ ሩስያ ድባጥ ክምሰልሁመ ክም ቢኤም 21 መዳፍዕ 130 ሚሊ ሜትር ወብዕድ አስልሐት ስትራትጅየት ለሰልበ ዲቡ ሐርብ ቱ። ደረሳ ለልትሀይቦም ተዕሊም እብ ዋጅብ እግል ልክሰቦ ምኑ ሐቆ ገብአው፣ ዓፍየቶም ታመት እግል ትግባእ ሰበት ወጅብ መደረሲን ዲብ መታብዐት ደረሳ እበ ተአስትህል ገበይ እግል ልክደሞ ዲብ ፈርዕ ውዛረት ተዕሊም አቅሊም ዐንሰበ ውሕደት ዓዳት፣ ርያደት ወዓፍየት አትፋቀደት። እት ዮም 15 ወ16 ማርስ እት መዲነት ከረን ዲበ ትነዘመ ታሂል፣ እግል ልሳድፍ ለቀድር መሻክል ዓፍየት ወእበ መደርሲን ለገብአ ወላይ ራዲት እተ ክምሰልሁመ ለሐመ ደረሳይ ሐብሬሁ እንደ ትሰጀለት ዲብ መአሰሰት ዓፍየት እንደ ጌሰ ራዲት ለረክብ እበ ሓለት እግል ተህሌ ተውድሕ ተየበ። እት አቅሊም ዐንሰበ ለአበዝሐየ መዳርስ ምን መአሰሳት ዓፍየት ራይማ ሰበት ተን፣ ዲብ መዳርስ እግል ደረሰ ለገብአ ወለይት ራዲት ዲብ አድመኖት አርወሐት ምህም ሰበት ተ፣ እግል ልትከደም እግሉ ክምሰል ወጅብ እብ ፋይሕ ተሀደገ ቱ። እምበል እሊ ለሀላ ፈሀም እግል ልትበደል፣ ዲብ ደረሰ መሓደረት ወአትፋዝዖት እግል ልግባእ፣ መዳርስ ዕላቀት ሽራከተን እግል ለአተርዳ፣ ዲበ በርናምጅ ዓፍየት እንዴ ረከዘ እግል ልትከደም ለልብል አረወ ብዕድ ፊናታት ሓለፎም። እተ ናይ ክልኤ አምዕል ታሂል ምን 57 መድረሰት ለአመጽአው ሙደርሲን፣ ወከይል ዓፍየት መዳርስ ወመስኡሊን ርያደት ዓዳት ወዓፍየት ዲብ ምዴርያት ሹሩካም ዐለው። መአሰሳት ሃይበት ከደማት እግል ዘባይነን ለለሀይባሁ ክድመት እብ ነውዕየት እግል አትሓየሶት ለአመመ መሓደራት ዲብ ዮም 15 ማርስ ዲብ መዲነት ባረንቱ ገብአ። ለመንፋር ፍርዐት ሲያሐት ወቦሊስ አቅሊም ጋሽ በርካ ለትቀደመ መሓደራት፣ ዲብ አከዶት ሰፋያት ከብቴ ወሕድርኖት ዘባይን፣ ነዳፈት መአሰሳት ሃይበት ከደማት ከብቴ ዘባይን ወቃኑንያይ መአሰሳት ሃይበት ከደማት ለረከዘ ዐለ። ዲብ እዳረት አቅሊም ጋሽ በርከ መስኡል ጀሃዝ ማይ ወሲያሐት ኮሎኔል ሓምድ ዩስፍ እተ መናሰበት ለቀደመ ከሊመት፣ ሰብ መአሰሳት ሃይበት ከደማት ሰፋያት ለቅዱም ለሀለ ከደማት ወጽበቱ እንዳ ተሓየሰው፣ ቅናዐት ዘባይን እግል አከዶት እግል ልክደሞ አትፋቀዳ። ምን ፈርዕ ሲያሐት አቅሊም ጋሽ በርካ መስኡል ጀህት በሐስ ወመታብዐት አርዛቅ አሰይድ ስምረት ገብረመድህን እብ ተረቱ ዲብ አህምየት ሕድርኖት ወጽበጥ ለልትቀደም ከደማት ወዐቦት ወራታት ሲያሐት ለከስስ ተውዴሕ ፋይሕ ቀደመ። እተ መናሰበት መስኡል መርከዝ ፖሊስ መዲነት ባረንቱ ካፒተን እስቲፋኖስ ኪዳኔ ምስል ወራታት መአሰሰት ሃይበት ክደማት ለልትመሳኔ ጋራት ቃኑን ለከስስ ሸርሕ ቀደመ። ስካን ዐዲ ገምበሎ እዳረት ደዋይሕ ሰላዕ ዳዕሮ እብ ሰብ መቅደረት ሐርስ እት ልመርሖ ዲብ ካረሮት መዳንን ወሕፍዘት ማይ ወትርበት ወራታት ዕዉት ሰርገሎ። እተ ኬዋ ክል አምዕል ምን 400 እስክ 500 አንፋር ዲብ ሻርኮ ለኬዋ እበ ተአደምዕ ገበይ ክምሰል ሰርገለው ለወራት መርሖ ለህለው ሰብ መቅደረት ሐበረው። እሊ ክእነ ዲብ እንቱ፣ እት ምዴርየት ዐዲ ቀይሕ ለሸቁ ሸቃለ ሸባባት መአሰሳት ሕኩመት ሕድ ለሸቤ ኬዋ ክምሰል ሰርገለው ወኪል ኤሪና ምን ለትፈናተ ድዋራት ሐበረ። እሊ ሉታበ ጸንሐኩም አክባር ቀበት ዐድ ቱ፣ ሓይሳም ወሓይሳት ኤፈትና ሐቆ ለመትዓደይት እብ አክባር ካርጅ ንምጸኩም ትምስነ ጽንሖ። ዲብ ዮም 20 ማርስ ዲብ መዲነት ደመሽቅ ዓሲመት ሶርያ እባ ለገብአ ለክፍ ሰዋሪክ 38 ነፈር አብርያ ክምሰል ቀተለው ዔማታት አክባር እዲነ ሸርሐ። እበ ዲብ እንክር ምፍጋር ጸሓይ ናይላ መዲነት እትላ ለትትረከብ አካን ዐዳገ ለጀረ ለክፍ ሰዋሪክ ብዕዳም እብ ክቡድ ወእብ ቀሊሉ ለትሓከረው ዐስሮታት አንፋር ሰበት ህለው፣ ዕልብ ለመይቶ እግል ልወስክ ክምሰል ቀድር ሰብ መቅደረት ዓፍየት ሶርያ ሐበረው። አስክ እለ መስኡልየት ለትለከፈ ሳሩክ ለነስአ ጀህት ምንመ አለቡ፣ ሕኩመት ሶርያ ላኪን እብ ሱሉሐ መትቃወመት ክምሰል ገብአት ለሸርሕ። ክልኢቶም ለጀሃት ለትፈናተ ባካት ሶርያ እበ ገብእ ለሀላ እንፍጃራት ኖስ ኖሶም ለአመሳምሶ ክምሰል ጸንሐው ተቃሪር ለአፍህሞም። ሐሽም እርሃብ ቦኮ ሐራም ዲብ ሐልፈ ወሬሕ ፌብራይር ለአዕዝገየን ዝያድ 100 አንሳት ናይጄርያ ክምሰል ጠለቀየን ዔማታት አክባር ሸርሕ ሕኩመት ለዐድ እንደ ዘክረየ ሐበረየ። ሐምስ ምን ናረይ ክምሰል ሞተየ ሀይአት ሕኩመት ናይጄርያ ዲብ ለሐብሮ ለተርፈያ ላኪን ዮም 21 ማርስ ዓይላተን ክምሰል ሰለመተን አፍሀመው። ለአንሳት እግል ለትጣለቀ ለገብአ እትፋቅየት ልግባእ ወዐመልየት ለተአክድ ሐብሬ ሂብት ይህሌት። ለአንሳት ቦኮ ሐራም ዲብ ሐልፈ ወሬሕ ፌብሬር እት መዲነት ዳቺ ዲበ ወደ ዐመልየት ዐስከርየት ክም ዐዝገየን ልትአመር። ለሐሽም እርሃብ ዲብ ሰነት 2014 ለዐዝገየን ዝያድ 200 ደረሰ አዋልድ እምበል ሑድ እንዴ ሀርበያ ዲብ ዓይላተን ለአቅበለያ ለበዝሐያ አስክ እለ ምክራየን ድሊት ክምሰል ይህሌት ተቃሪር ለአፍህመው። ከሓይሳም ወሓይሳት ኤፍ ቴሌቪዝዮን ኤረትርያ፣ እግለ ሰዓት ለዱሉይ ለዐለ አክባር ትግራይት ትለታም ሀለ። ምስለ ተለ በርናምጃትና ወቀት በኪት ተምነ እግልኩም።